ားလုံးပဲမင်္ဂလာပါခင်ဗျာ PR ဝါစာ YouTube Channel လေးမှာပြန်လည်ကြိုဆိုလိုက်ပါတယ်ကျွန်တော်ယခုဖတ်ပြခြင်းတဲ့ဝိထုလူလေးကတော့ဆရာနေဝင်းမြင့်ရေးသားထားတဲ့တောကြီးကန်းဆိုတဲ့ဝိထုလူပေါင်းချုပ်ထဲမှာပါတဲ့တောပြဆက်ဆိုတဲ့ဝိထုလူလေးတစ်ပုဒ်ပဲဖြစ်ပါတယ်ခင်ဗျာဝိထုလေးမစခင်ကျွန်တော်တို့ရဲ့ PR ဝါစာ YouTube Channel လေးကို Like and Subscribe လုပ်ခဲ့ပြီးတော့ဗီဒီယိုအတိတ်လေးတွေတင်တိုင်းပြရှိနိုင်ဖို့ဘေးကခေါင်းဆောင်လေးကိုနှိပ်ခဲ့ဖို့လည်းတောင်းဆိုလိုက်ပါတယ်ခင်ဗျာဝိထုလေးကိုအတူတူစလိုက်ကြရအောင်နေဝင်းမြင့်တောပြဆက်မမတ်ရရသာရှိမယ်ဆိုရင်ဒီအိမ်နန်းကိုဂျင်းမောင်းမိတစ်ထည်ရောက်လာတာဟာနှစ်ပေါင်း30အတွင်းမှာဒါပထမဆုံးအကျိန်ပဲဒီအိမ်နန်းမှာအရက်ပြဆက်ကလေး6ချီး6ချက်ကပြပြစ်တာလည်းပထမဆုံးအကျိန်ပဲဆိုလိုတာကလေးအိမ်နန်းကိုဂျင်းမောင်းမိရောက်လာတာနဲ့အရက်ပြဆက်ကပြစ်တာကဆက်ဆက်နေတယ်ဆိုတာပဲလေးအိမ်နန်းဟာတော်တော်ခေါင်းတဲ့နေရာမှာရှိတာပါ။ရွာသူရွာသားတော်တော်များများဟာကိုယ်ရွာမှာကိုယ်ပဲတစ်ခုတ်ဝါခုတ်ဖင်းရွက်ခုထင်းတော်တိုးဆိုတဲ့လူကများတော့မြစ်ကူးချောင်းပြပွဲသွားကြည့်ရဆိုတာမရှိတဲ့လောက်ပဲ။တချို့များငငယ်ကကြည့်ဘူးတာလေးကိုပဲတစ်ခွက်တစ်နှွက်ပြောပြီးအသက်60 80နားကတ်ကုန်တော့နောက်ပေါက်လေးဆိုတာကပွဲဆိုတာဂျုံနဲ့လားတော့မေးယူရမယ်။အဲ့လောက်အထိရွာမှာနေလေးမောင်းလေးတော့ရှိတာပေါ့လက်ခုံနဲ့လက်ဝါးဆိုသလိုအတီးကလေးရှိတော့အကလေးလည်းရှိတာပေါ့အဆိုးကလေးကတော့လေတယောက်စာနှစ်ယောက်စာပေါ့ဒါပွဲမှမဟုတ်ပဲလေးအိမ်နန်းဆိုတာကလည်းကြောက်မစင်တစ်တော်ကျိုးဝိုင်းနဲ့ရခိုင်ရူးမကြားကရွာဆိုတော့ဒီကျိုးဝိုင်းကြီးကိုကြော်ပြီး14 9မိုင်ဝေးတဲ့ကားလမ်းကိုထွက်အဲ့ဒီကမှကားစီးပြီးမြို့ကိုသွားတဲ့လူဆိုတာကနင်းနေရဲ့ဒါပေမဲ့ကြောက်မစင်မှာကြော်အေးဟာလူလေမြို့ကိုခဏခဏရောက်တဲ့တစ်တော်ကျိုးဝိုင်းမှာလဲလို့တော့စင်စားဖို့စေလူစားဖို့စေရုံးကိစ္စပူစာလေးပူဒီစာလေးပူလို့ရတာကြော်အေးဆိုတော့ကြော်အေးကလေးအိမ်နန်းမှာတော့ခလေးတွေပြောသလိုအကောင်ပေါ့ကြောက်မစင်တစ်တော်ကျိုးဝိုင်းကဝန်ထမ်းနေဆိုတာလဲဟိုမျိုးကဒီမျိုးကအလုံးလာလုံးကြတဲ့လူတွေဆိုတော့မျိုးရည်လေတဲ့လူပညာတတ်တဲ့လူတွေတော့ပါတာပေါ့လीဒါပေမဲ့သူတို့ကလည်းရွာကိုပြင်းရင်လာလေတာကလွဲလို့ပိုးဖို့ပန်းဖို့ကလွဲလို့အရက်ကလေးပါလေးတောက်ဖို့ကလွဲလို့လေးအိမ်နန်းကိုတိတ်ဆိတ်ဝင်စားကြတာမဟုတ်ဘူးစိတ်ဝင်စားကြရလည်းမရှိဘူးကိုရွာသားဆိုတဲ့အိမ်ကြီးကနည်းနည်းရင်ရှိတဲ့အိမ်ကြီးကလည်းတကားမရှိပါမရှိအိမ်ကလေးတွေဆင်းရဲလိုက်ကြတာလည်းမပြောနဲ့တော့တနေ့တော့ကြော်ဤမျိုးကိုတက်ဖို့ကိစ္စပေါ်လာတယ်။တစ်တော်ကျိုးဝိုင်းကသူ့ဆရာကမျိုးကိုလွတ်ပြီးအလုတ်တောင်ဝင်တစ်ခုကိုခိုင်းတယ်။မျိုးကိုသွားတိုင်းလဲမျိုးကသူ့ဆရာအိမ်မှာတဲတာဆိုတော့ကြော်ဤလူလူချင်းချင်းသွားတာပါပဲ။မျိုးသွားတယ်ဆိုတာလဲသူ့အဖိုးကတိတ်ခတ်ခတ်ခဲခဲမဟုတ်ဘူးလေ။လွယ်အိတ်တစ်လုံးနဲ့ကောင်းကျင်းသုံးလေးတို့ထက်အင်ဂျီဟောင်းနှစ်ထည်ပစိုးနှစ်ထည်ထည့်ပြီးဒါပြီးပြီ။သူ့ဆရာကလည်းမာစရာရှိတာမှပေးစရာရှိတာပေးပြီးမြို့ကိုလွတ်လိုက်တယ်ဒီတခါကြော်အေးမြို့ကိုသွားတာတပတ်လောက်ကြာတယ်လေးအိမ်နန်းကလူတွေကလည်းကြော်အေးမြို့ကိုသွားတာဟာအဆမ်းမမဟုတ်ပဲတိတ်ဆိတ်မဝင်စားကြပါဘူးဒီလိုနဲ့နေရင်ကကြော်အေးရွာကိုပြန်ရောက်လာဒီတခါတော့လေးအိမ်နန်းကရောကြောက်မစင်တစ်တော်ကျိုးဝိုင်းကလူတွေရောတစ်တော်ကျိုးဝိုင်းကဆင်နေရောကြော်အေးကိုအံ့ဩကြကုန်တယ်ဒီတစ်ခါပြန်လာတဲ့ကြော်ကြီးဟာခါတိုင်းလေးအိမ်နန်းသားကြော်ကြီးမဟုတ်တော့ဘူးတရေချာကင်နဲ့ walking shoe နဲ့ဒူးနားမှာပြဲနေတဲ့ဂျင်းမောင်းမီနဲ့ဖြစ်လာတာကိုမျိုးကဆရသားပေးလိုက်တာဗျဒါဂျင်းခေါ်တယ်ဒါက walking shoe ဆိုလားဒီချာကင်အစ်စ်ဆိုရင်၄00ကျော်တဲ့ကြော်ကြီးရောက်ရောက်ချင်းကျိုးဝိုင်းနဲ့မဝင်သေးဘူးသူ့ဆရာကိုအကျိုးအကြောင်းသွားမပြောသေးဘူးသူရလာတဲ့အဝေစားနဲ့သူညက်လာတဲ့သပင်ကိုတိမ်တဆင်းပြတယ်မင်းဆရာသားကလည်းကွာပေးမဲ့ပေးအစ်စ်မပေးဘူးလားမင်းပေါင်းမိကပြဲနေပါလားငါကောင်ရာဟာဒါတမင်လှုပ်ထားတာတည်းဗျသူ့ဂျင်းပေါင်းမိကိုအထူးဆန်းဖြစ်နေတဲ့လေးအိမ်နန်းသားတွေဟာဘာပဲဖြစ်ဖြစ်ကြော်ဤတယောက်ကိုကြည့်လို့ကောင်းလာတာတော့အမှန်ပဲလို့တွက်ကြတယ်သူတို့မမိတဲ့လောက်လေးအိမ်နန်းရာဇဝင်မှာကျော်အေးဟာပထမဆုံးဂျင်းဒူးပြဲနဲ့မြောက်ကြွမြောက်ကြွဖနက်ကိုစီးလာသူပဲ။ရွာကလူတွေဟာဘောင်းမိရှေကိုမမြင်ဘူးတာတော့မဟုတ်ပါဘူး။အ
ติดต่อจู่วันก็วันนั้นวิตะขาตะขาชัวกูลูลาพันเนี่ยเชื่อเรื่องตัวมีมูนีราเวถ้าบีแม่จ่ออีหลูเส้นมาเปียกูจ่ออีหลูชูมาจ้าบูหลูเทมจ่ออีก็เลยตู้กูจีกองเนี่ยหลูเปลี่ยนมาชุดลีเวทีหลูเนี่ยจ่ออีก็ตู้ประสูห้องเอ็งจีห้องเนี่ยกูมาวิ่งต่อรากูเวเช็ดต่อจ้าบีอะปูดีกีอเมริกันเตียจ่อได้ลีเอ็งเนี่ยหลูอันยาจวามา แต่ยี่เบียงชาเกนเนี่ยเชื่อมั่งมีเนี่ยว่าเก่งสูงเนี่ยเสียมาช่วยเนี่ยมาช่วยแต่วันนี้เราบุปผาจ่ายเนี่ยกูผาจ่ายอาชวากาตัวอุดรนนท์เนี่ยเสียเพียงดาวกุ้งเสียตาทงผู้สูงเลิงกงเป่าแดงซาเดตุรุยวันเนี่ยเขาวิวิกาชวาดีมากูมาสีเดตัวอุดรนนท์เนี่ยเสีย ตูเล่เขาที่ปฏิรูปมุกตาดามาเขาไปไหมลีเองนั่นมาโรตูเล่เนวิจารใจไหมวิจารใจงาโจเอโก้เสกวันสานีใจมาโจเอโก้ต้องชาบุเซนสานีใจมาชัวก้าลูรีการ์โจเอโก้เสกพิษสาบจูลาจารุจีเล่เอาเวสากาเวลากาซากาโรจีกังดลูรูสิบเมจารุมีสีน่าวลาเรียบเอาไว้โรตันนี่ลาเล่ท่าตันนี่ลาเล่ท่า เนี่ยนาติดเดชิมาชูมูมาชูที่ปงจันจีเนี่ยเป็นมีอารมณ์ชัวก้าจารอโอโจ้หลายๆโจอีก็เลยโจอีไปเอาเวสามาชุดดอราท่าสกาเล่มาปีโอ้มาอีโจอีเล็บเชลัยปีโรตุนนัมมาคุนนัมมาฮิติติลูกเชนเน่บางมีเสียดกากาอูชัวก้ามาลุยตาลูจีนียาเรมาเทมูชัวก้าลูเรมาพิโอเน่ ติดต่อจู่วันจะเสียงยงเนี่ยมาทาร์เรเสียงตรงนี้ของเราตู้ตัวเองในยุทธ์ดีดวนดวนขับบีน้องนั่นแล้วเราสุดยอดอ่ะถ้าบีแม่พี่อบาบก็ในวิจารใจงานเราตู้กูทบจ้าหนีเดือดลุแต่นี่ในวิจารใจติดต่อจู่วันเนี่ยกูไล่ไล่ในเลขาทูลุจอยงาตะคู่ใจแม่มาลุฮาเลียบยาพี่อลีที่ลูกว่าภาษาโน้นเนี่ยโกงเม สู้เราสู้ยามาบอกว่างาพิจารกลีลงมาลาลุที่วันเลี้ยงสีเด็กว่าก็มาลีดีเลี้ยงสีเด็กว่าทุกันนับผู้จีกลีตายบงกลีง่ายอยู่วิจารกลีง่ายอยู่ไหมพาบีอะพิจารพาบีอะไรเอเชียพิจารบอกว่างาเมงูพิจารไม่น่าลูกใครมาลาลุพิจารไม่น่าลูกลีอุลีพาใจเอวิจารใจ พี่จะไม่น่าเลี้ยงสัวโจอีตัวเดียวตัวเลยพี่ด่าพี่ยาร์ดพี่จะสุราจีกูติงน้ำมาเลยกูชัวร์ทัศกาพูนเนสแลนด์วีตะขาตะขามิวยาวยิ่งจียาร์เดฟิดิโอรีโดตูจีกูเลยถ้าพี่แม่ตุก้าไม่น่าเนียกาลูยาแม่พี่จะสุราจีกูตุมลูกผู้น้าตะคู่กาพี่จะกูปตุก้าชีมาเลยใช้ยงอาพมาเลยพาตัวก้ามาเลยไม่นมีกาโก้ปตุเลย นี่พ่ออุ้งวิจารใจเนี่ยพี่จะกล้าหรอเข้าไปเสียใจก็เสียได้ลุล่ะฮะเสียนี่จะรู้ได้ละกว่าหาลูกลูกพี่ไปเลยไปรู้พาดว่ากามาล่ะแล้วแม่สั่งด้วยสบายป่วยลูกจ้าละกว่ากระทั่งสมกังมือละอ่าวิเดียร์ยาแล้วแม่ละกามีจะนอนเล็บสันเทมาบ่ลูกลีแม่งูตะคู่รอบย้อนเนี่ยกว่า ไม่เอาไว้ใส่ติงท้าองค์กว่าที่บ้านไม่ใช่เนี่ยที่ตีเองจีจีไปวุ้นมันเองเนี่ยถ้าพี่จะจำมาหุ่นมันก้าวมือละอินเขาดีที่รู้เนี่ยไว้ใจเนี่ยโจอีเนี่ยชัวร์กูยาวลายเลยเชื่อมั่งมีเนี่ยบ้านบีเฮียเองเนี่ยมาเนี่ยบ้านตรงใจด้วยปัทมาสงฆ์เจียงพี่จะจีก้าวพี่ลายโจอีหาตู้บ้านมีเนี่ยจากเงินกูชุดเดินบีหัวเก่งสู้กูชุดเดิน ตู้ประตูห้องเอ็งยี่ห้องอยู่เปลี่ยนเวทีชัวร์มาพี่จะกลับมาสู่รอเลยชัวร์ก็หวนตาไปเลยไว้ใจเนี่ยจ่ออีบางบีลูเล่ลูกเด็กเทนเนลูกาเทมีแม่ตะเก็บเชื่อใจปีดาไปกังกังมุมมุมตัดแต่ยี่ยันเนี่ยชัวร์เนี่ยไม่ยากอย่างปีดาไปลูกตัวเดลูกาตัวเดชัวร์พี่จะยามาวิปุ่มสีเดชากาไปแต่ยัดเทลีไปโชว์ลีเวรเมงกลีดีกาเวร ชกเตะดูกาชกเตะและตู้ลีโมฮิงาลีชาวมุวิลังคองพิการมิวกุตัดตัวดูกาตัดเต
တချို့ကလည်းချိုးချင်းထုတ်တွေစီပေါင်းထုတ်ကလေးတွေရှောင်းဖို့တချို့ကလည်းကောင်းရင်းထုတ်ဖို့တချို့ကလည်းခောက်ဆွဲစီမျိုးကမာပြီးမယုတ်စီနဲ့တုံမဲ့သူကတုတ်ဖို့အဆုံးမှာပဲပြားစက်တိုက်သူတွေကတိုက်တယ်လို့ပွဲစည်းမှာရောင်းချဖို့စီစဉ်သူကစီစဉ်ကြတယ်အခုတလောတော့ရွာမှာတလုံးလုံးနဲ့ပေါ်လီပြားစက်တိုက်တဲ့ရက်ကစပြီး ကြော်အေးပေါင်းမိရှိကမျက်စိနောက်ချင်အောင်မနောက်ချင်နေမချွတ်တော့ပြန်ဘူးညာဘက်ဇက်တိုက်တော့လှုပ်ထားတဲ့ပါးပေါ်ကအိုးမဲပတိုင်းမွေးတွေကိုလည်းမဖြတ်တော့ဘူးခါကချောက်လုံးပြူးကလည်းမဖြုတ်တော့ဘူးဒီရွာမှာသူပြဆက်မင်းသားဆိုတော့လေဘသူကဘာပြောနေမှာလဲသူနေတဲ့တလူသာနေတာသူမျက်နာပြောင်ရေးလို့ပြောင်တာဘသူထိခိုက်တာမှတ်လို့ဘူးညာဘက်အောက်လင်းဓမီကြီးထိုးပြီးပြဆက်တိုက်တော့လေ ဘဲအဖိုးလုံးကိုစခွန်းလှုပ်ထားတဲ့ဝိဇာကြိုင်တီးဝိုင်းကလည်းနဲတတော်တော်မောင်းတနောင်နောင်နဲ့ဟန်ကိုကြားလို့ရွာနီးချုပ်ဆက်မှာတလမှမရှိတဲ့နဲ့တယောက်သေးသောနဲဆရာနဲမုတ်ချင်လို့ကိုပြဆက်လှုပ်ခဲ့တဲ့သူနဲ့မျိုးကရလာတဲ့ဂျင်းမောင်းမီဆရာတို့ပေါင်းပြီးတော့လေးအိမ်ထဲမှာဘာပြောကောင်းမလဲတွတ်တာကြည့်တော့ပြဆက်ကလည်းလိုရင်လိုသလိုမလိုရင်မလိုသလိုပြင်နေပြဆက်ပြောပါတော့ ဝိဇာကြိုင်ကတင်ထားတာကတမျိုးဇက်တိုက်တော့လှုပ်ချင်တာလှုပ်တာကတမျိုးစကားမပြောပါနဲ့ဆိုတာကိုဟိုကဒီကစကားကြီးပြောချင်ရပြောတာကတမျိုးဆိုတော့ဝိဇာကြိုင်နဲ့စိတ်ကတော့ညစ်တယ်ပြောပါတော့တညာဇက်တိုက်တော့လည်းကြည်ုံပထမဆုံးကြော်အေးကဇက်ခုံဘယ်ဘက်တောင်းကဝင်လာရမယ်မအားတို့ဒီဝိုင်းကအစုတီးပေးမယ်မိကအနီရောင်လေးထိုးထားတော့မှကြော်အေးထွက်လာရမယ် ဖိုးသေးကညာဘက်ထောင်းကထွက်လာပြီးလက်ထဲကလက်ဆွဲအိတ်ကိုကြော်အေးကိုလှမ်းပေးရမယ်ဖိုးသေးလည်းထွက်သွားရောကြော်အေးကချောက်လုံးမြူးနဲ့ပြစ်လိုက်မယ်ဖိုးသေးလဲကြသွားတာနဲ့ကလကာချမယ်စကားတစ်လုံးမှမပြောရဘူးနော်ဟက်ကောင်ကလကာလာဝင်းတေချာနားထောင်ဝိဇာကြိုင်ကတော့ပြောတာပါပဲတိုက်တာလဲခဏခဏပါပဲတိုက်တိုင်းလဲကွက်တီပါပဲ ဒါပေမဲ့တနေ့ဒီအခန်းပြန်တိုက်တော့ပြဿနာတက်တာပါပဲဝိဇာကြိုင်ပြောသလိုကြော်အေးကဘယ်ဘက်ကထွက်လာတယ်ဖိုးအေးကလက်ဆွဲတလုံးနဲ့ညာဘက်ကထွက်လာတယ်အလဲမဆုံကြတော့ဖိုးအေးကအိတ်လန်းပေးရမှာကိုမပေးဘူးညနေချင်းဆိုင်ကမှတဖက်လှည့်ပြီးဆက်လိုက်ဖွားကြော်အေးကလည်းချောက်လုံးမျိုးထုတ်ပြီးလက်ညိုးထည့်လှည့်ဟဲ့ကောင်ဖိုးအေးဒါဘာသဘောလဲကွာဟာဟာဟာ မင်းကိုခယူးမဆိုင်လို့ပေါ့မင်းထိုက်ရမင်းချောက်လုံးကြီးကိုချထားလိုက်ပါကွာမင်းထိုက်မင်းကတနက်ကလေးတပြားပြားနဲ့ချင်းချောက်နေတာလားဟေးဖိုးအေးဆိုတဲ့ကောင်ကလည်းဒါမျိုးတွေ့ကျင်နေတာလေကွာကိုင်းတွေ့ကျင်တော့လေငါကနေမရွေးဘူးပေါ့ကွာမင်းထိုက်တဲ့တထိုက်သေးရှိတယ်ဟေးတတိရှိရင်တနက်ချလာလိုက်ကွာဖိုးအေးကလည်းတအေးတယ်ပဲငါကောင် ပထမတော့ဝိဇာကြိုင်ကောင်လန့်သွားတယ်။သူဟာသူ့တောင်သူ့မားနေသလားတွတ်မိသေးတယ်။နောက်တော့မှဝိဇာကြိုင်မျက်ထောင်ညီကြီးနဲ့နှဲခါထိုးပြီးထလာတယ်။ခွင်ထဲကနှကောင်ကိုလည်းဂုတ်ကိုတစ်ဖက်တစ်ချက်ဆွဲတယ်။စောင့်လဲတွန်းပစ်လိုက်တယ်။ဒီအခန်းမှာစကားတစ်ခုမှမပြောပါနဲ့လို့မှားထားရတယ်။ကြည်စမ်းပြောလိုက်တဲ့စကားတွေမင်းတို့ဘာလုပ်တာလဲ။ဝိဇာကြိုင်တော်တော်ဒေါကန်နေမှန်းတည်တော့ ကြော်အေးကမျက်နာလေးငဲလို့ဖိုးအေးကတော့မျက်နာမကောင်းဘူးဝိဇာကြိုင်ဂုတ်ကိုကင်ထားတဲ့ကြားကပဲပြောတယ်ဆရာကြီးစဉ်းစားကြည့်လေကျွန်တော်ကတညာလုံးမှဒီတခန်းပါရတာဒီခန်းကလည်းစကားမပြောရဘူးဆိုတော့တော်တော်နစ်နာပါတယ်ဒါနဲ့တိုင်မင်ကြီးပြောကြတာပါဟိတ်ကောင်တခန်းပါပါနှစ်ခန်းပါပါကိုတယုတ်ဆောင်ကောင်းမှုပဲလူတာပဲကွာဘာမပြောနဲ့ဆိုမပြောနဲ့လीကွာချီ အာဒါဆိုဖေးတရားပါမလဲကျွန်တော်လဲ90ထည့်ထားတာပဲစကားပြောတဲ့လူလဲ90ဆိုတော့ဘယ်ဟုတ်ပါမလဲအတန်မှမထွက်ရရင်လူဆိုးမလုပ်တော့ဘူး90ပြန်ပြီးဟေးကောင်းကွာနည်းနည်းတော့ပြောကွာမရှိသေးနဲ့ကြားလာဝိဇာကြိုင်နဲ့ကြော်အေးတို့ရဲ့ပြဇက်ကအဲ့ဒီလိုပြဇက်ပြင်ရတာကလည်းထတ်နေပြီရှေးနောက်မကြီးတာတွေလည်းထတ်နေပြီ စကလုံးတွေကတစ်ခါတိုက်တစ်မျိုးဖြစ်နေတာလဲထတ်နေပြီ ခတ်တာကပြဇက်ကလည်းလက်လွန်နေပြီ
จออีกก็เลยบ่าวมีตะกาก็ผิดนี่ตู่เนก็เลยปะจะตะชิ้นนี่ไต่ปี้ไข่ปี้ผิดนี่ทีတော့เปลี่ยนบ่เปียงบ่สักกะเปลี่ยนมูลาเสร็จเลยไม่หุบတော့อูเปล่าบ่าวปวยซี้ก็တော့ญะนี่ตုံးน่ะอีตาตากระเดะก็ญุ่นี่บูดีจ่อซ้ายจုံจ่อซ้ายมอหิงอ้าซ้ายละตုတ်ฉินซ้ายสะเล่กวนอ้าซ้ายนี่ก็เลยตะทันจี လေးအိမ်နံမှာပြဇက်ရှိတယ်ဆိုလို့တစ်တော်ကျွိုင်းကြော်ပြီးလာကြတဲ့ရွာနီးချုပ်ဆက်ကလူတွေကလည်းမနေဘူးငွားလဲတွေဆိုတာဇက်ခုံပတ်လဲမှာအစည်းပေါင်းကိုမနေလာဘူးရေမုံလေးအကြော်လေးမုတ်ပြားတက်လက်လေးစားသူကစားလို့တီးဝိုင်းကလည်းနေရာချလို့လမိုင်းပွဲကြီးကလည်းပြင်းလို့သာသနာပွဲတစ်ပွဲနဲ့ရွာတော်ရှင်ပွဲကလည်းဆိုင်ဝိုင်းတစ်ဖက်တစ်ချက်မှာဖျောင်းနိုင်နေထုံးလို့ ကျော်အေးဆိုတာကတော့မပြောနဲ့တော့ဒီပြဇက်မှာသူပြဇက်မင်းသားဆိုတော့ညနေနှစ်ချက်ထိုးကလေးကမျက်နှာချေအပွေးသားနဲ့ဂျင်းပေါင်းမီနဲ့ဝေါ်ကင်းရှူးနဲ့တရေကြာကင်းနဲ့မုတ်စိတ်ပတိုင်းမွေးလေးနဲ့ခါမှပြောင်းနေနောက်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 ကိုဖြစ်နေတော့တာဇက်ခုံမခုံတက်လိုက်ခုံချလိုက်လိုက်ကာကြာကလကာကြာဝင်လိုက်နောက်ဖက်ကရင်သမားလေးစီသွားလိုက် ဇက်ခုံမော်ကခုံချပြီးပွဲကင်းနဲ့တကားကားနဲ့တွားလိုက်မုတ်ဝဲစားလိုက်နဲ့ခနာကူးမငြိမ်ဘူးဝိဇာကြိုင်ကလည်းတိတ်တော်မထူးဘူးလမိုင်းပွဲကိုပြင်လိုက်ရွာတော်ရှင်ဖျားပွဲမှာကတော့လိုက်ခက်လန်းလန်းကအင်ဂျင်မီးဆက်သွားကြည့်လိုက်နဲ့နှဲကိုအတန်ဆန်းလိုက်ပွဲကြည့်ဖြာတွေကိုကြည့်ပြီးလူခန့်မှန်းလိုက်ပွဲကြည့်လဲတွေဘက်သွားပြီးနှုတ်ဆက်လိုက်နဲ့သူလဲကြော်အီးနဲ့တော့တိတ်မကွာဘူး သူလဲကြော်အေးနဲ့တော့တိတ်မကွာဘူးဒီလိုနဲ့ခွနနာရီလဲထိုးရောတီးဝိုင်းကအဲ့ခံကလေးတီးပြီးမီးဆက်လဲလင်းပြီးအစီအစဉ်ကပြဇက်ကနောက်မှထွက်မှာဆိုတော့ရှေးကထွက်မဲ့ရင်းသူရင်းသားတွေကဖိလိမ်ကြပြီအဲ့ဒီအချိန်ကလေးမှာတီးဝိုင်းကတကြော့နားတယ်ပွဲဓာတ်ဆက်ကတချင်းဖွင့်နေဓာတ်ဆက်တချင်းပြီးမှခရာတစ်ချက်တွတ်မယ်ပြီးရင် ဒီလိုနဲ့တုံးကခရာတွတ်ပြီးရင်ပွဲထွက်ရမယ်ဓာတ်ဆက်တချင်းပြီးကန်နီးလေးမှာပဲကြော်အေးကလိုက်ကကြားကထွက်လာတယ်မိုက်ခွက်ရှိသွားတယ်မိကပ်အဖွေးသားနဲ့ပရိသတ်ကိုဇက်ခုံမော်ကလှမ်းကြည့်ပေါက်တန်းကကောင်မလေးတုံးယောက်ကသူ့ကိုကြည့်ပြီးတခုခုပြောနေတာကိုသူမြင်တော့သူ့ယင်နေနှွေးသွားတယ်မိုက်ခွက်ကိုအယောင်ယောင်အမားမားခောက်ရင်းကဇက်ခုံအောက်ကိုခုံချလိုက်တယ် အဲ့ဒီမှာပဲမမျော်လင့်တာဖြစ်သွားတယ်ပြောပါတော့ဝိဇာကြိုင်ကဓာတ်ဆက်တခြင်းအပြီးမှာမှုတ်ရမယ်သူ့နဲကိုလမိုင်းစလုံးမှာထောင်ထားတာကိုကြော်အေးကမမြင်နဲဘော်တဲ့တဲ့ကြီးခုံချလိုက်တယ်လို့ဖြစ်သွားတာနဲကြီးနင်းမိတယ်ဆိုတာဒီတစ်ခါမှအစ်စ်ပဲကျုတ်ခနဲမိသားနဲ့အတူနဲတဘွတ်တန်အရင်ဟာတွင်တွင်ကျိုးသွားတယ်ဟာဟဲကောင်ဝိဇာကြိုင်လမ်းဆွဲတော့နောက်ကျသွားပြီ နဲတဘွတ်တိုင်ချီကကျိုးသွားတာကိုကြည့်ရင်ဝိဇာကြိုင်ဟာငါးမိနစ်လောက်စကားမပြောနိုင်မဲငိုင်သွားတယ်သူ့ခေါင်းကိုလည်းတွင်တွင်ခါတယ်နှဲဟာဒီပြဇက်ရဲ့အသက်ပဲတီးဝိုင်းမပါပဲဘလို့ပြဇက်ကမလဲတီးဝိုင်းကလည်းနှဲမပါပဲဘသူဥဆောင်မလဲနှဲဟာတီးဝိုင်းလေးမှာဥဆောင်တူကြီးရာကိုပွဲကင်းကမတိပေမဲ့မုတ်ဈေးတန်းကမတိပေမဲ့ ဒီပြဿနာဟာအတွင်းကျိတ်ဖြေရှင်းမရတဲ့ပြဿနာဖြစ်လာတယ်။တခြားဟာကပြဿနာမဟုတ်ပေမဲ့နဲတက်လက်ဘဲကသွားရှာရမယ်။ပြောခဲ့ပါဘကောရွာနီးချုပ်ဆက်ကပြင်ထောင်ကွင်းမှာလည်းနဲမရှိဘူး။စိတ်တာမှာလည်းနဲမရှိဘူး။ထုံးဖို့စုမှာနဲမရှိဘူး။လိတ်ကုန်းပေါက်တန်းမှာနဲမရှိဘူး။ရှီအုံးတော့ကြောက်မစင်တစ်တော်ကျိုးဝိုင်းကိုညာကြီးမင်းကြီးဘသူဖြတ်မလဲ။ ဝိဇာကြိုင်ကသူ့နဲမပါပဲနဲ့လဲပြဇက်အကမခံနိုင်ဘူးဒီနဲကိုမှုတ်ချင်လို့ဒီပွဲမှာသူ့နဲတန်ကိုကြာချင်လို့လုတ်တဲ့ပွဲမှာနဲမပါပဲပြဇက်အကမခံနိုင်ဘူးဒါဖြင့်မကရုံဘူးလားဒါလည်းမဖြစ်ဘူးခဏညာကကိုကရရုံနဲ့တခြားရွာတွေကလဲတွေရောက်နေပြီမုတ်ဈေးတန်းကလည်းဟီးထနေပရိသတ်ကလည်းခရာတန်ကိုစောင့်နေကြပြီ ဓာတ်ဆက်တခြင်းကလည်းပိတ်လိုက်ပြီးတီးဝိုင်းအလက်အဲ့ခန်ဆိုင်အလက်တီးဝိုင်းကိုလည်းမတီးတော့ပရိသတ်ရဲ့အတန်တဝောဝောပဲပွဲကင်းထဲမှာမြည်နေတယ်ဒီမှာရှင်းရတော့မယ်
तू कैसा को कैसा शिन या रो ले ऐ ने यादों में मा बोइजा जाए तू जाऊं पुए प्याद है तत्तलों अप्योम खाना है तू ने मोचें लो लोटे पुए भी में तू घोंटे खाऊ तू अप्योम खाना है तनीलों तनाव नाव पे नीरे जो ईगा ले में सी में ना प्याने भी आगू तो अटों के हा तू खाना को वो पी जो जो ई मिंगवा डा ससिमो बोइजा जाएगा ने जो वो खाटो भी ससिमो डटे जो इले तैयारा बो जैसे अलेगा मिलों चूजी आऊँ मा नया ताज़ा मिलो तासा दे कोई गने मिया माइक्रो को पहनी है फू फू बड़े तक आप बैठवा कहनी लूने या जखों मोटा ला रहा यो माइक्रो को टफू फू मुंडी आयो चीवी नहीं गाए टवो वो तेरा टेसे गाए बड़े तक जी खमिया बोइजा चाइये में ना हा न्यू नी रे चो ई खोगुले टप्पा का स्वेटा दी रे चो ई हा बाउमी शे ने छालों जूने भी में इकेशा मा तू तैयार कर सुरा रो परेड को यूट्यूब प्यांडांग चीनी लिए चनोरो ले इन्हें जानी ने परेड जी को टस्वान दम्या नूपिया ने प्योवी वो लू आ वे आ पिसी आ सोनी जाने मशीने झागा चूजा भी तें सबों सीज़न गए डॉले। वैसा चाहिए सकलों ने युच्छे निरोम आवे, पैची परिता को सीरंगा वा वैसा चाहिए अतंगु नासुन निजारे। हरी खुईमा दा चौई टन निलो ने तबु चूड़ा वाले। वैसा चाहिएगा तू खागा ने जो उठाऊँ प्यारे, चौई का रो शेलामा रो मैंना प्यांग प्यांग तू जाऊं बाबूली, ने तले याशी या याशी जाऊं शाज़ेम बादोले, भेगामा न्यारवेंजे में याना ही ने दुआ, चनोरु कन्हैया सी सिंप्या पारे, मनपन न्यारो ससा जी, दूरी ये अतंत वो हा प्यामी लारे, ओरे दुगा ओरे, हिटे लुगा हिटे, सेरे लुगा सेरे, कोप्या को तेने लुगा तेने, मटाया दूरीगा जटे था प्यान दूगा प्याने कानूनो सांची ने दूगा नीले पैची सूरा पै मशीन था प्यान दूजा भी में स्वागा सीधे री मशी में शिनी भी ठोके यारे मुझीरंगा बलूलो मले मैंना पामा नेटले या मेलो बदु आमा खामले नेटले म्यूगो त्वाशा में सोउनो मैंना पान न्यादुआ ठप्पे या में मीजा पोठाऊंगा लोलोजे पुएगारो प्यान मागू, पुएगे ने मारो तवो वो ने नीदो, नीवेनी। वेठूले पीसों ने थी नासे मिगेलो जेजू डे माये क्या? वेठूले उचाने ताये छे चनोरी या पिया वासा जू चाने ले उ, लाया सब्सक्राइब लो के बिरो वीडियो ते ले देते ना दिशी ना मु पिया खाना ले ने के बिरो डांसू ने जाए क्� कॉमेंट बॉक्स में शेयर करें लुचा बाय क्या? इंगलाशी रोनीली शिपाली